မင်္ဂလာပါခင်ဗျာ AMCN သတင်းဌာနကစီစဉ်တင်ဆက်ပေးနေတဲ့ဆက်သွယ်မေးမြန်းခန်းအစီအစဉ်ကနေပြောကြိုဆိုလိုက်ပါတယ်ခင်ဗျာကျွန်တော်တို့အခုတင်ဆက်ပေးမယ်ဆက်သွယ်မေးမြန်းခန်းအစီအစဉ်မှာဆိုလို့ရှိရင်တော့ဗောနောမနေ့ကဇွန်လ26ရက်နေ့မှာကြာရောက်ခဲ့တဲ့33နှစ်မြောက်ဗောနောအပြည်ပြည်ဆိုင်ရာမူရစေဝါစန့်ကျင်တိုက်ဖျက်ရေးနေ့မှာဗောနောကျွန်တော်တို့ဒါမြန်မာနိုင်ငံမှာရှိတဲ့မြို့ကြီးအချို့မှာလည်းဖမ်းဆီးရမိတဲ့မူရစေဝါတွေကိုဒါအစိုးရနဲ့အာဏာပိုင်တွေကမီးရှို့ဖျက်ဆီးမှုတွေလည်းရှိခဲ့တာပါအဲဒီလိုအခြေအနေမှာပဲဗောနောမြန်မာနိုင်ငံရဲ့ဒီနှစ်ဒါမူရစေဝါဖမ်းဆီးရရှိမှုပမာဏဆိုလို့ရှိရင်တော့အရင်နှစ်ကထက်ရှင်လို့ရှိရင်ပေါ့နော်၃ဆနီးပါးလောက်ဒါမြန်မာလာတဲ့အခြေအနေမျိုးတွေရှိတယ်လို့ဆိုပြီးတော့လည်းကျွန်တော်တို့အစိုးရရဲ့သတင်းထုတ်ပြန်ချက်တွေကသိရပါတယ်ဒီလိုမျိုးဒါမူရစေဝါဖန်စီရရှိမှုတွေပေါ့နော်တိုးမြင့်လာချိန်မှာပဲဒီမူရစေဝါပြဿနာတွေရဲ့ခရက်ကိုပေါ့နော်ကျွန်တော်တို့ဒါထိခိုက်လွယ်တဲ့အမျိုးသမီးတွေနဲ့ကလေးငယ်တွေအပေါ်ကိုဘယ်လိုမျိုးဒါရိုက်ခတ်မှုတွေတယောက်မှုတွေရှိနေမယ်ဆိုတာတွေနဲ့အတူမူရစေဝါရဲ့ရိုက်ခတ်မှုတွေပေါ့နော်ယွန်းနဲ့ကြဆင်းစီဘွားတွေအတွက်ကိုဆိုလို့ရှိရင်ရောဘာတွေကိုစောင့်ရွက်ဖို့လိုအပ်နေမလဲဆိုတဲ့ကိစ္စရက်တွေနဲ့ပတ်သက်ပြီးတော့ကျွန်တော်တို့ဒါအမျိုးသမီးအခွင့်အရေးတွေနဲ့ပတ်သက်ပြီးတော့ထိုင်းမြန်မာနယ်စပ်မှာနှစ်ကာလကြာရှည်စွာအခြေစိုက်ပြီးတော့လှုပ်ရှားစောင့်ရွက်နေတယ်ပေါ့နော်မြန်မာအမျိုးသမီးတမကရဲ့ဥက္ကဋ္ဌဖြစ်သူပေါ့နော်မက်တနီမျိုးကိုကျွန်တော်တို့သူနေထိုင်ရာထိုင်းနိုင်ငံချင်းမိုင်မျိုး Skype Garden ဆက်သွယ်ပြီးတော့မင်းမြန်းတင်ဆက်ပေးသွားမှာဖြစ်ပါတယ်ခင်ဗျာဟုတ်ကဲ့အမမင်္ဂလာပါခင်ဗျာဟုတ်ကဲ့ဆိုတော့အမကြီးအမူရစေဝါတွေဖန်စီရရှိမှုတွေကတော့ရင်နှစ်တကားတည်းဆက်လို့ရှိရင်၃ဆနီးပါးလောက်တိုးမြင့်လာတယ်လို့ဆိုပြီးတော့ကျွန်တော်တို့ဒါအစိုးရရဲ့သတင်းထုတ်ပြန်ချက်တွေအရသိရတယ်ပေါ့အမရဲ့ဆိုတော့အဓိကတော့အမျိုးသမီးတွေအပေါ်ကိုဒီမူရစေဝါတွေရဲ့ရိုက်ခတ်မှုအန်တီရဲ့ပေါ့နော်ဘယ်လိုမျိုးသူတို့အပေါ်ကိုတိုက်ရိုက်ဖြစ်စေတွယ်ဝိုက်ဖြစ်စေရိုက်ခတ်မှုတွေတက်ရောက်မှုတွေရှိနေနိုင်မှာမလဲခင်ဗျာဒါလေးကကျွန်တော်စသိလို့ပါတယ်ခင်ဗျာဟုတ်ဟုတ်ကဲ့ပါခင်ဆိုတော့မူရစေဝါပြဿနာကတော့ကျမတို့နိုင်ငံမှာဖြစ်နေတာဒါနှစ်ပေါင်းများစွာရှိပြီနောက်ပြီးတဲ့ခါကျလို့ရှိရင်ဒီမူရစေဝါတိုက်ဖြတ်ရေးနေ့မှာလည်းမျိုးပေါ့နော်အဲ့လိုနေ့မျိုးမဟုတ်တဲ့ချိန်မှာလည်းပဲမူရစေဝါတိုက်ဖြတ်ရေးတွေမီးရှို့ဖျက်ဆီးဖြစ်တာတွေဒါကဟိုတိုင်းဒါလက်နက်ကိုင်အင်အားစုတချို့ကလည်းလှုပ်တာရှိလို့အစိုးရကလည်းလှုပ်တယ်ဒါပေမဲ့ဒီပြဿနာတွေကဟိုဖြည့်ရှင်းသွားနိုင်တဲ့နေထိုင်မျိုးမဖြစ်ဘဲနဲ့ပို့ပို့ပြီးတော့မှတိုးမြင့်လာတဲ့ပုံစံမျိုးတွေကကျမတို့နေ့တူကဒီဟိုဟာကျမတို့လူမှုဘက်ဝန်ကျင်ကျင်လည်နေရတဲ့အချိန်မှာကြုံတွေ့နေရတာဖြစ်ပါတယ်ဆိုတော့ဟိုအိမ်တိုင်းမှာဆိုလို့ရှိရင်အ ਨੇ ဆုံးတယောက်လောက်ကတော့ဒါမူရစေဝါသုံးနေကြတယ်အဲ့လိုသုံးတဲ့နေရာမှာအများစုကတော့အမျိုးသားတွေဖြစ်တယ်လင်ယောက်ျားတွေဖြစ်တယ်သားသမီးတွေဖြစ်တယ်ဒါပေမဲ့သုံးဆွဲတဲ့နေရာမှာအမျိုးသမီးတွေလည်းပဲပါတာရှိပါတယ်ဆိုတော့ကျမအနေနဲ့ကတော့ဒီနေရာမှာတကယ်ထိခိုက်တယ်လို့ပြောမယ်ဆိုရင်အမျိုးသမီးတွေရဲ့အပေါ်မှာထိခိုက်မှုကပုံစံသုံးမျိုးရှိတယ်လို့ကျမတွေ့ရတယ်တခုကကြတော့သူတို့ကိုယ်တိုင်သုံးဆွဲတဲ့သူပေါ့နော်ကိုယ်တိုင်သုံးဆွဲတဲ့မျိုးသမီးတွေရှိတယ်နောက်တစ်ခုကတော့ရောင်းဝယ်ဖောက်ကားမှုမှာပါဝင်တဲ့မျိုးသမီးတွေရှိတယ်တတိယတစ်ခုကတော့ခုနကသူတို့ရဲ့သားသမီးတွေလင်ယောက်ျားတွေသုံးဆွဲတဲ့အတွက်ကြောင့်မလို့အဲ့ဒီရဲ့ဘေးထွက်ဆိုးကျိုးတွေကိုရင်စည်းခံနေရတဲ့မျိုးသမီးတွေရှိတယ်ပေါ့နော်ဆိုတော့ဒီလိုမျိုးအမျိုးသမီးတွေကကျမတို့မြန်မာနိုင်ငံရဲ့တိုင်းပြည်လုံးမှာအိမ်တိုင်းအိမ်တိုင်းမှာကြုံတွေ့နေရတယ်သူတို့ခံစားနေရတဲ့ကိစ္စရပ်တွေပြောမယ်ဆိုလို့ရှိရင်ပုံစံမျိုးမျိုးရှိတယ်ဆိုတော့စိတ်ပိုင်းဆိုင်ရာထိခိုက်မှုတွေရှိတယ်။ဒီပြိုင်ထဲမှာပဲရုပ်ပိုင်းဆိုင်ရာထိခိုက်မှုတွေရှိတယ်။ဆိုတော့အဲ့လိုရုပ်ပိုင်းဆိုင်ရာစိတ်ပိုင်းဆိုင်ရာထိခိုက်မှုတွေကအိမ်တိုင်းမှာအ ਨੇ ဆုံးတော့ဒီအမျိုးအထူးအရေးပါတဲ့အမျိုးသမီးတွေကြုံတွေ့ရပြီဆိုရင်သူတို့ရဲ့သားသမီးတွေပိုပါသွားပြီးတော့မှဆိုးကျိုးတက်ရောက်မှုတွေတော့ဖြစ်စေတယ်။ဆိုတော့ဒါကသူ့ရဲ့ဒီ consequences တွေပေါ့နော်။သူ့ရဲ့ဆိုးကျိုးတွေအဆင့်ဆင့်သွားတဲ့ဟာတွေပေါ့။နောက်ပြီးတဲ့ခါကျလို့ရှိရင်အဲ့ဒီလူမှုဘဝတွေကိုပါသွားပြီးတော့ထိခိုက်တာမျိုးတွေရှိလာတယ်။တော့ခုနကပြောမယ်ဆိုရင်ဒီအမျိုးသမီးတွေကိုယ်တိုင်သုံးဆွဲတဲ့သူတွေကအမကျမတို့အခုချိန်မှာပမာဏရကြည့်မယ်ဆိုအမျိုးသားတွေကတော့ပုံများတယ်အမျိုးသမီးတွေကတော့နဲတယ်လို့ပြောတယ်တကယ်လည်းနဲနေနိုင်ပါတယ်ဒါပေမဲ့အဲ့ဒီနဲတယ်လို့ပြောတဲ့ရာခိုင်နှုန်းမှာတော့မှဟိုလိုက်ပြီးတော့မှဟိုပြောပြတဲ့လူဖမ်းမိတဲ့သူဒါမှမဟုတ်လို့ရှိရင်လည်းဒီအကူအညီကယ်ဆယ်ရေးနေရာတွေမှာလာပြီးတော့အကူအညီခံတဲ့သူတွေလောက်ရဲ့သင်းစရာတွေတော့ပဲသိရတာပေါ့เนาะဟုတ်ကဲ့ဆိုတော့အမျိုးသမီးတွေကမူရစေဝါသုံးမှုဆိုရင်ဒီလူမှုဘဝကျင်ကကဲ့ရဲ့ရှုပ်ချမှာတွေခွဲခြားပြင်းထန်မှာတွေဆိုပြီးတော့မှမပြောတာတွေရှိတယ်ဆိုတော့ဒီလိုမျိုးပုံစံမျိုးတွေကပြောမစို့တစ်ဖက်ကလည်းပဲတကယ်ဖြစ်နေတဲ့ပြဿနာရဲ့အတိမ်အနက်ကိုကျွန်မတို့ကဆန်းစစ်ယူနိုင်ဖို့အတွက်အများကြီးအဟန့်တာဖြစ်စေတဲ့ပုံစံမျိုးလေးတွေဖြစ်ပါတယ်ဟုတ်ဆိုတော့နောက်တစ်ခုကတော့အဲ့ဒီရောင်းဝယ်ဖောက်ကားတဲ့မျိုးသမီးတွေပေါ့เนาะဆိုတော့တကယ်ကြတော့ဟိုမူရီယာဇာကြီးတို့ပြောတဲ့သူတွေကတော့ဟိုအေးဆေးပါပဲသူတို့ဟိုပုံစံမျိုးစုံနဲ့နီလန်းပေါင်းစုံသုံးပြီးတော့မှသုံးတယ်ဒါပေမဲ့ရောင်းဝယ်တဲ့သူတွေကတကယ်တကယ်ဖမ်းခံနေရတဲ့သူတွေထောင်ချခံနေရတဲ့သူတွေကဟိုနည်းနည်းပါးပါးလက်လီလက်ကရောင်းလာလေးတွေ
นอนแล้วมันเนี่ยป้าไก่มีดามิวดีเราเนี่ยกูทั้งขันนี้อะไรสุราที่ก็เกมดีแต่แกเกมมาเลยดูไปไล่พันบีดมาทองชัดนี่ได้ปงสามมิวพี่เด้อทองเนื้อมาแต่แกยาวตัวอยู่ดีพี่ตนาติเชนบีลาก่อนนอนเนี่ยมันในไงอุบดีเดียร์เราไม่เสียว่าต้องเสียดาบที่ยังชาดาบที่ตัวพี่พี่จะแทนเราพี่ปีเดียร์เยี่ยอยู่เดียร์นี่เชื่อแล้วเนี่ยทองชัดแต่เป็นแม่ทองเนื้อมากะรวยกูสงอ่ะเราดีทองเจ้าดีบีดมาทองมูดีกูดีเวทบีดมาดีทองเนี่ยตัดแต่งตัวเราแบบที่พี่มุ้ยเสียวกูสั่งละต้องสวยลุยอย่างเราแบบที่พี่เลยคงสูงเนี่ยไปสุดว่าถ้าเราจะมาสูงสิ่งเองที่แก่ที่แก่สมารู้ว่าที่มุ้ยเสียวันนี้เราเรียนมาสิ่งเสพชนิดเดียดนาฬิกูเสียชาสั่งเสพบีดอมาโอ้เช่นในบางส่วนก็ต้องตัดบีดอมลูกอาจจะพิเศษมุ้ยเดย์เยี่ยมมุ้ยเดย์กุญย์มุ้ยเดย์เราบุเราในเรื่องปงจานิวเรียไม่ใช่ในเรื่องเนาะแต่ถ้าจะมุ้ยเราที่พี่ตนาสมารู้เรียไม่พิเศษในเรื่องปงจานิวเรียเช่นในเรื่องสุดแล้วน้องทุกคู่ว่าจ้ารอดีพี่เอามาสรุปเช่นยังตาตมีเดียต้องสวยลูกเลี้ยงจ้าก็ต้องสวยลูกแข็งแรงมีตมีเดียบอกเลยเนาะตอนที่มีตมีเดียพี่เอามาสรุปยังโอ้ลูกคอมเลยไม่ใช่ใช่เรียบร้อยสันเดียเนี่ยตัวเลี้ยงจ้าพี่ตาตมีเดียที่พี่มุ้ยเสียว่าต้องสวยนายบุตรกูเป็นบุญปีเนี่ยใช่เด้อไอ้ลูกมามาเป็นบุญปีเองเช่นมีย้ายแข็งแรงเด้อแค่ไม่เต็มแต่แข็งแรงเด้อสุดแล้วเช่นนี้ใช่เด้อตัวทารยาตัวทอมมี่เนี่ยนี่อะไรมาพี่นี่เด้อจมารู้ตัวหลานลูกชายนี่เดนี่ยาได้มาลูกอ่ะมิกเฮนี่มีอาซูก้าจมารู้กูแต่ช้าก็สั่งลำพยองเนี่ยโอ้มีดมีเย่ปัญญาเดี๋ยวมาพยองเนี่ยดีมุ้ยเสวะเจตนากูยิ่งส่งไว้ว่าพิเศษไปบ้านละสุบิโรมีเรนกูยี่ดาวน่าเรื่อยเลยโอ้ที่เรามีกูยี่ดาวไปแม่มุ้ยเสวะเจตนากันแต่แค่ตอนปีเนี่ยเสร็จมาจีจีมามาพี่นี่เดนี่ทารุเยอะเลยกูได้นามาแต่เดี๋ยวประกาศยัดดีวิโรดีเจตนาพิเศษเช่นนั้นพิเศษลมยาเป็นเนี่ยดีลงชมมุ่งมิชได้ในทางที่ชี้เนี่ยสุดก็จะมาเรื่องมีดมีประเด็นกันดีเรื่องมีไปเนี่ยมาที่ที่ยาคุณีนายผู้สุรายังคัดเดตัวอุซานะอุซาคุณีเป็นนายนาเรมีดมีเดียสิบแปดสัญญาดีกว่านี่เดินไปนาเรดาดาเรลากูไปจะมาเรื่องกันเราไหนเดินในทางที่เดาบ่เนาะสุดก็ถ้าจำเราดีพิจารณากันมามุ่ยเสวาเด็กคนเนี้ยพามีบินเนี้ยในเนื้อมุ่งเดียร์เลยเดชาราจีนายมามุ้ยสวัสดิ์ท่องลมมุ้ยยองชามุ้ยตงเสมือ่ะยังกูเจ้าเสียกางเนี่ยชินเดทคู่มาชินเดสุรากูยาเดียร์ยาคู่นู้นจะมาหรอดีเนียมาทบยาเดียวชิมาเลยโอเคโอเคมาเลยคุณอาวาชิมาเชื่อมยาตัวเลยบ่เนาะที่สิบใบยี่ใบเนี่ยลุงมุบัวใบสัญญาเลยมาดีกาดามีดมีดีอ่ะบ่ยาแคมูรีชินเดสุรากูตุกุไรต้องอยู่ดูมโหเตะบ่เนาะที่ต้องอยู่นี่เนี่ยดีเลี้ยงจ้ารู้ตาตมีรู้บ่เนาะเดี๋ยวว่ามีเรื่องสิ่งนี้เลยด้วยสิบแปดสัญญาตัวพ่อมาย้ายขึ้นมุแต่ยังมุสุเรียบายมีเรื่องมาสูงเช่นอ๋อบ่เนาะมาบลาวที่สุสุวาวาตัวเรียนนี่เนี่ยจะเห็นจงด้วยอารามมีเรื่องมารู้แต่ลีลาด้วยสิอารามมีสิบามเลยเปล่าโอเคป่ะสุดว่าจะมารู้กันที่ไอ้นางสุมาบ่เนาะแต่มันรู้สิเลยดีมุ้ยเสวะต้องสวยเลยมีตาดมีเดียมีกินดีเนี่ยด้วยได้ใช่ไหมตัวเราเนี่ยไปนอชิดาบ่เนาะจะไปงาจ้ารอตัวตาดมีเดียปัญญาเยี่ยดส่งแต่มาใจนะพอมาเลยแบบยังอยู่ใส่ปูเลยสู้ยังมุ้ยเลยเช็ดเลยกาลุเลยสุดรอดาตัวเปลี่ยนยาราจะช่วยยังคุยกับเขาในมือดมีเดียด้วยยาบาร์เลยตัวเปลี่ยนยาราที่มิวเซติดกันโอ้ปัญญาเยี่ยมไปมาส่งแต่มาใจมุ้ยส่วนผู้ในส่วนเราผู้แย่อยู่ยังกังวลเลยตัวโอ้ไว้วงแต่ปูทั้งสองอันมันสุดแรกที่ใส่เดมิชิบุปีนั้นงานที่คุณลงในจีมันสุดลุชิแล้วนั่นงานยังพุ่งเฉยด้วยไว้วงวิโดมาที่สาวยามันสุดแรกที่ใส่เดมิชิบุดาบย้อมมันส่วนยังนี่มันงานยังนักแต่ตัวมันก้าวมุ่งสุดแรกเส้นเดียดทีแล้วท้าวพี่อาชีดาเราตัวใหญ่ที่ตาดมีเดียชีในประเทศส่วนยังปีบานมุ่งบ่เนาะแต่ตอนเล็กจีมันมาพิบาร์เลยนารู้ว่าจ้ารอว่าบ่เจ้าล้ำมุ่งบ่เพราะเพ่ใช่มาที่ตาดมีอันลาวิโดมารู้ค่ะแค่แค่นี่ทำให้สาวไหนพูดชาราได้พิสันดีกว่าลายูตัวมาเลยบ่เนาะมาเป๋ผู้สูรุ่งเชียงแบบทุ่งใจตัวมาลายันเนี่ยตัวมาสุดแล้วไอ้ลูกด้วยผู้เนี่ยอะไรใส่บ่อะไรอะไรอย่างเงี้ยตัวสูรุ่งนี่ทำผิดเลยน้าเด็กคู่อาจารย์ดีลูกมุ้ยเสวารีต้องส่วนนี่เลยตาตมีเด็กพี่ยาวจ้าพี่พี่ก้าเนี่ยแบบสูรเชียงมันจะมาลาราเรื่อยๆสูรดีลูกมีพี่มาลาเรื่อยเชียงมีพี่ลาบิสุยแล้วมาบ้านเนี่ยพี่เนี่ยมาเลยเนี่ยตาไล่ลูกเนี่ยตีตัวบีลาบ่เนาะดีลูกมีปงจันมีกูเนี่ยไอ้ลูกมาเปลี่ยนเส้นที่ด้วยปุ่มยาเร่มีกินเด็ดด้วยปุ่มยาเร่ไอ้น้องเชมาร์เร่คนนั้นสนิมยาเร่ยาอีพี่เนี่ยตัวดาร์มาโร่ด้วยยาเร่มีดมีเดียดีลูกปงซามีดเนี่ยนี่สิ่งที่เราจงด้วยยาเร่ดีตัวโมโลตัวเรียดพี่พี่เนี่ยเป็นช่องลาระจำมาอีที่ใครลาระนอปีเด็กก็จะรู้สิ่งเจ้าเนี่ยตาดมีเดียตัวชาวพื้นจุ้ยมวยบุตัวกูบ้า
ดิโอขนาโกกาเนี่ยบิดอมาจะมาในเรื่องนิทามาพี่ดอกมันเล่าไหนในปงสันนิพิจารณ์ปนวะถ้าพี่ออกมาสรุปชี้มีตาสุดสุดเยี่ยสาวคนนี้ฉันที่เนี่ยที่หลายปงสันนิพิจารณ์ดาตุยอะไรสุดดาตุยมาส่วนเองมุ่ยเสวาว่าทุกที่ดีใส่จ้าเสียดกาเนี่ยเนี่ยคุณเนี่ยคุณก็มาดูเว้ยเนี่ยโอ้เจ้าหนุ่มชีจ้าปนวะผมว่าสุดจะมาตียาตลอดส่วนเองง่ายอะเราเนี่ยเลวเลยยันสรุปที่เราพูดสังกันในยารกามาชาวโลยานั่นกันนี่ท้าชีเด็ดดามุเอตาปูสวยวาระลุยกาจารอพี่อเมสุคุณาลมิโคราเรวัดดาเรโอดมยาเอาไล่ลุดาเรบ่เนาะที่ลมิโอเซนที่ดาพิจารณาที่ลูกปูจานิวาพี่อเมสุยินที่ลูกมุปาวันเจมาในไทยเนี่ยมิโอที่มีเดมามาพบเอาลูรันด้วยยังอันเดียพิจารณาแต่เป็นแม่พอวิโรมาอย่างเนรเรลุทิยาเรมิโอที่มีเดโอแต่จีเยอโอรีการอดีมุยเสวาตากันเลยตะแก่ปนักพิมพ์หน้าการอพิลาราเรโซดาละပြောမှာဆိုရင်အိမ်မှာလဲမလုံခြုံဘူးစိတ်ပိုင်းဆိုင်ရာရုပ်ပိုင်းဆိုင်ရာရောသူပြတော့စိတ်ပိုင်းဆိုင်ရာတော့အဆိုးရွားဆုံးအခြေအနေဖြစ်တယ်ပြီးလို့ရှိရင်လမ်းပေါ်မှာလဲမလုံခြုံဘူးဘယ်နေရာမှာမှမလုံခြုံတဲ့နေထိုင်မှုဖြစ်တယ်အဲ့ဒီအပြင်ကိုအချိန်မြွေးလဲတွေဒီမူးရတောက်စားနေတဲ့မူးရဆေးဝါးတုံးဆွဲတဲ့သူတွေရဲ့မရင်းကျင်တာတွေနော်အကြမ်းဖက်လှုပ်ဆောင်တာဟာတွေလဲဟိုဒီအားနေတယ်လို့ထင်ရတဲ့ကျမတို့အမျိုးသမီးတွေကခံနေရတဲ့ပုံစံမျိုးဖြစ်တယ်နောက်တော့မှဒီကဲကလေးသမီးတွေပေါ့နော်ဆိုတော့ဒီမရင်းသမားတွေရဲ့တက်ကဖြစ်တယ်ဆိုတာကမူရစိုးဝါရဲ့အဓိကပြောမယ်ဆိုလို့ရှိရင်ဟိုဆိုဂျိုးထဲကတခုလို့တော့ကျမတို့ပြောလို့ရပါတယ်မူရစိုးဝါလို့ပြောရင်တော့အရက်တေစာတောက်စားတာကစပါဝင်ပါတယ်ဆိုတော့ဒီလိုမျိုးဟာတွေကတော့ပြောမယ်ဆိုရင်စိတ်ပိုင်းရုပ်ပိုင်းကျမတို့ရဲ့နေထိုင်ရတဲ့အိမ်အပြင်ဘက်အလုပ်ခွင်နေရာတိုင်းမှာလုံးဝမလုံခြုံတဲ့နေအခြေအနေမျိုးတွေနဲ့စိတ်ပိုင်းရောရုပ်ပိုင်းကိုတုံ့တွေးနေရတဲ့ပုံစံရှိပါတယ်ဟုတ်ကဲ့အမအဲ့ဒီတော့အမရေဟိုကျွန်တော်တို့အခုလိုမျိုးပေါ့နော်ဒီစိတ်ပိုင်းရုပ်ပိုင်းဆိုင်ရာဒီမူရည်စေဝါနဲ့ပတ်သက်ပြီးတော့တိကျခဲ့ရတဲ့အမျိုးသမီးတွေအတွက်ပေါ့နော်ကျွန်တော်ကွန်ဆယ်လင်းမျိုးဟာမျိုးကိုအစိုးရအနေနဲ့ဒီလူခွဲပြန်အနေနဲ့အစိုးရဘက်ပိုင်းကဖြစ်ဖြစ်ပေါ့နော်ဒါမှမဟုတ်ဘူးဆိုလို့ရှင်လေအရက်ဖက်အဖွဲ့အစည်းတွေအနေနဲ့ဆိုလို့ရှင်ရောပေါ့နော်အမကျွန်တော်တို့မြန်မာနိုင်ငံအတွင်းမှာပြည်တိုင်းသားဒေသတွေမှာပေါ့နော်ဘလောက်အတိုင်းတာဒီအမျိုးသမီးတွေအတွက်ကိုကွန်ဆယ်လင်းလိုဟာမျိုးကိုလုပ်ပေးနိုင်တာမျိုးတွေပါတယ်ဒါမျိုးတွေရောအမတို့ဘလို့တွေတွေ့ရတာမျိုးရှိပါမလဲခင်ဗျအပင်းနဲ့သိမ့်မှုတွေပေါ့နော်ဟုတ်ဟိုပါကျွန်တော်တို့တွေ့ရဟုတ်ကဲ့တွေ့ရတလောက်ရောပြီးတော့မှဟိုပါလိလာမိရတလောက်ရောဆိုရှင်ရင်တော်တော်များများဒီမူရည်စေဝါတက်ဖြတ်ရေးပဲပြောပြောခုနလိုမျိုးစိတ်ပိုင်းဆိုင်ရာဘယ်လိုခေါ်မလဲဒီဟိုစိတ်ဓာတ်မြင့်တင်လာဖို့အတွက်ကိုအားပေးနှစ်သိတာမျိုးပဲပြောပြောပေါ့နော်အစီအစဉ်တွေကတော့အစိုးရကလုပ်တာလည်းရှိတယ်ပြီးတော့မှတခြားဒီ NGO တွေကလည်းကူညီတာလည်းရှိတယ်တခြားနိုင်ငံရဲ့အစိုးရတွေကကူညီနေတာလည်းရှိတယ်အဲတချို့ပြည်နယ်တွေမှာပေါ့နော်ဒါပေမဲ့အဲ့လိုမျိုး program တွေရေးဆွဲလိုက်တိုင်းမှာအမျိုးသမီးတွေအတွက်ဆိုပြီးတော့မှထည့်သွင်းပြီးစဉ်းစားမှုတွေအရင်အားနည်းတယ်ဆိုတဲ့အနေထားနဲ့ကျမတို့တွေ့ရတယ်နောက်တစ်ခုကကြတော့အဲ့လိုနေရာမျိုးတွေမှာအကူညီပေးတဲ့နေရာမျိုးတွေကြည့်လိုက်မယ်ဆိုလို့ရှိရင်အမျိုးသားတွေကပဲအကူညီပေးတဲ့သူတွေဖြစ်နေရှိနေတာများတဲ့ရဲတွေကအစပေါ့လေနော်ဆိုတော့ဟိုတချို့ဒီမူရည်စေဝါတုံးဆွဲတဲ့လူတွေမူရည်စေဝါကြောင့်မလို့ဒီစိတ်သက်ပိုင်းဆိုင်ရာထိခိုက်သွားတဲ့သူတွေကပြောမယ်ဆိုလို့ရှိရင်သူတို့အတွက်တက်တော့တက်တာဖြစ်တဲ့ပတ်ဝန်းကျင်နဲ့လူပုဂ္ဂိုလ်ကတော့နောက်ထပ်သူတို့အမျိုးသမီးမိတ်ဆွေတွေပဲဖြစ်လိမ့်မယ်ဘောနော်ဆိုတော့အဲ့ဒီအမျိုးသမီးတွေကလည်းပြောမယ်ဆိုလို့ရှိရင်တော့တကယ်ဒီမူရည်စေဝါရဲ့တားကောင်တွေမူရည်စေဝါကြောင့်ထိခိုက်ရတဲ့သူတွေကိုလည်းပဲဟိုချင်းစာစာနာနားလဲတဲ့လူမျိုးဖြစ်ရမယ်ဘောနော်ဆိုတော့လက်ရှိအနေအထားရကတော့အဲ့ဒါတွေကမဖြစ်နေသေးဘူးမတွေ့ရဘူးတချို့ကျမတို့သွားတဲ့နယ်မြေမှာအဲ့လိုမျိုးကူညီတဲ့အားတွေလုံးဝမရှိဘူးအဲ့ဒီစင်တာတွေမရှိဘူးနောက်တစ်ခုကကြတော့ပထမကျမပြောခဲ့သလိုပေါ့အမျိုးသမီးတွေကိုယ်တိုင်ကဒီလိုမျိုးမူရည်စေဝါတွေတုံးဆွဲတာဖြစ်ပြီးဆိုရင်တော်တန်ရုံသူတို့နဲ့အနီးဆက်ဆုံးဖြစ်တဲ့လင်ယောက်ကြောင်တော့မပြောပြတာတွေရှိတယ်။ဘာလို့လဲဆိုတော့ဟိုမူရည်စေဝါတုံးလိုက်ပြီးဆိုရင်လူမှုပတ်ဝန်းကျင်လင်ယောက်ကြောင်ကရောဒီအထင်သေးတာတွေရှိနိုင်တယ်လို့မျိုးပေါ့နော်ပြစ်တင်ဝေဖန်ဆုတ်ချတာတွေရှိတယ်လို့မျိုးမူရည်စေဝါတုံးဆွဲလိုက်ပြီးနောက်ဆက်တွေကဘာတွေဖြစ်လာလဲဆိုတော့ကျမတို့လုံးဝမလို့ချင်တဲ့ယောဂါဆိုးတွေကဝင်လာတယ်အမ HIV AIDS ကူးတဲ့ဟာမျိုးတွေကအရင်ဖြစ်များတယ်ပြီးလို့ရှိရင်တော့တခြားလိန်ကနေတဆင့်ကူးတဲ့ယောဂါတွေရှိတယ်အဲပြီးလို့ရှိရင်ဒီ TB တို့ C4 တို့ B4 တို့အများကြီးပေါ့လေနော်ဆိုတော့ဒီလိုမျိုးယောဂါဆိုးကျိုးတွေကလည်းရှိနိုင်တဲ့အခါကျတော့ဟိုခွင့်ပြောလိုက်ရင်သူကခုနလိုခုနလိုမျိုးပတ်ဝန်းကျင်ရဲ့မြူဆူတာတွေပုတ်ချတာတွေခံရမယ်မခွင့်ပြောတော့ကြောင့်မလို့သူကနေတဆင့်တခြားသောသူတွေကိုအများကြီးကူးသွားနိုင်လာရင်လည်းရှိနိုင်တယ်
สรว่าที่อนุทมีเด็กโกตัวโกไดพื้นเจ้าลาบีโรมาที่ลุงโยกคุณยีเดย่าไหนบุตรโกสุยากาเบติพีช้าคุณยีเกเซนี่ได้พอดีกาเบติพีกาโอ้ตัวที่ลงนั้นสิ่งนี้ยิ่งสวยก็เด็กกาดาวเทตุนเซนซาโบลูเร่ปีแรกขาจะลุชินที่ยาวเด็กคุณยิ่งโน้ตโบลูเร่มามุ่งยิ่งเสวะสวยนี่เด็กตุยาโกมุ่งยิ่งเสวะพี่เด็กเนี่ยมาปูไล่เด็กต้องมาทำช้าไล่เด็กบ่เนาะปีนผ่านเลยที่ลุงโยพี่เป็นมุ่งเรื่องเลยสุดาดาพี่มาสุลุชินและสิเนี่ยมาในงานนี้ท้ายกับบ้านนี่ท้ามาบัดดาเราเปลือกความมาแล้วที่ยาวเด็กพี่ชิมุตคุมาห้องนู้นจะมารู้ว่าเราที่ชี้อะไรไปรู้สึกว่ามุ่ยเสวานะทำจ้าตัวอะไรต้องเล่นเนี่ยสีลายเดียเปลี่ยนทั่วลายเดียเปลี่ยนเล่าเดียเปลี่ยนตรงเดียไปรู้เลยสุดที่การพิจารณาเราลูเรมากาลูมุบัวเนี่ยที่ลูมุสีใบบัวลงชมุมชีดาที่การพิจารณาบ่เนาะสุดว่าลูมุบัวการเราพิจารณาสุขุนาละมีบัวเลยจะมารู้ย้ายบ้านไปมีเปลือกความมีมีเชิดตัวเจ้ามุลูเปลือกความแล้วมีมีพิชที่ในพิชสัสแสมุ่งเดียชีเดียเป็นอะไรมาเว้ยลูมุสิบายลูกยอมไม่สวยนะลูกงานคนคนงานเนี่ยเนาะพี่ลูกชิ้นลูกชิ้นดีสูงลูกชิ้นแล้วเป็นน้องเราเป็นลูกค้าลาซาดีเนี่ยได้เนี่ยใช่ไหมที่การอดีสิบายยาชุดชงจามูปีรอมาเสียมวยเตรียมบ่เนาะแล้วแสดงในเนี่ยลูกงานคนคนแล้วมันชิดอะไรยอมไม่สวยอันนี้ก็มีเดียป่าวจะมาโอ้ตัวจอมเนี่ยก็ดีมุ่ยสิบายจีจูนี่ที่ลาซาดีสุดาไปอะไรจำลูกดีเย็นเนี่ยจะต้องเอาเงินส่งชาพูดีรอเคสินไหนมาเลยยามนักว่าจะรอตรุลูอันนี้ละใช่ป่ะสัญญาอาเป็นเนตัยมุลูอัดอ่ะนักคุณอะไรอยู่ท่องชาไรจานอยู่มาห้องตรุลูว่ามาตรุลงชงเนี่ยพี่พี่ส่งเลยสุดแรกคันซาจันมีเพียวยินลูกเดียมาทุกที่มีดมีเดียปูลูอัดอ่ะไอ้ยาไรงูเจ้าโยมุเดเนี่ยโอ้ลูกความแหละเพราะว่าเนี่ยมียามในเดชามุเดเนี่ยจีจินลายอะไรทุกที่พี่ดีว่าบอกที่คุณเพื่อนเพื่อนปริบข้าพี่นี่เนี่ยมีเดียมีดมีเดียคุณเพียวมุในจานนี่เนี่ยมีมีดมีเดียสุโขโซ่เลยก็โลกุญญ์นิยมมาไม่ยานัยบ่เนาะแต่จำโลตรู้น่าเลยเด้อตรู้เช่นนี้ตีเอาจูซายามะพี่ตรู้ก็โลกุญญ์นิยมกับผู้ที่โดนโลอัดเลยสุดาโอ้หัวตีชี้เอาเตชะสันเสมุดเลยโลตีมากุญญ์เตียมะบ่เนาะใส่ปลายสายอาเป็นนิเตมุดยาเราปัตมาอุซงนี่เนี่ยโลว่ามาผิดเด้อดุจยาเช่นนี้เนี่ยก็เราคุณอาตรู้ยกปลายสายอาลงชมุดเลยสิลาลงงานเวรพันธีไปดาป้าวจริงยาตรู้ตัวนุ้ยทุ่ยเด้อก็มองได้ป่ะวันที่พี่เอาลูกไปได้ทำมิวเรียลูกอาจจะพอเลยเนาะแต่เราคุ้นชินที่การเราที่ว่าเรามิวทมีเดียวเอลมิวซีสเนี่ยมีชีวิตที่เราทำได้ยังไงโอเคโอเคมาไอ้ตอนนี้มามิวทมีเดียนี่เนี่ยสวยตัวเลยด้วยพี่ตัวเลยกินสามมิวบ่เนาะไอ้เรามิวเรียก็ที่ได้น่าดีตาเรื่องมิวมาสุดเลยเช่นนี้จันทร์รู้ดีมิวเรียบมาพี่พี่นี่เลยเช่นนี้เลยบ่เนาะไอ้เราเลยมาเรื่อยยิบว่าต้องตัดใจมีอะไรที่ดีลูกอะไรอย่างมาอ๋อที่มาเราการเราดีตัวเราเปลือกความละดีเลมิโอกูเฉลี่ยเข้าถ้าเราตุ๊ดที่จะมีชีวูแล้วเราที่มาเราเนี่ยสุขเชื่อใจอะไรกันที่เลติดตาริปุ่มยาเนริบะปุ่มยาอะไรกันเนาะสุดว่าดีมิโอพี่เราเยี่ยชินีเราที่มาตุ๊ดที่จะเราอย่างนี้เดี๋ยวไหนมาเรามาหาวูแต่เป็นมิโอพี่มาที่มาตัวละยาตะเราจีนมาสูงสิเนี่ยเราเล่นละมีตะเราสูงทุกที่ดีเซ็กส์พอกับเลยเลิกมาดีเอ๋อว่าไว้มามุ่ยเสวะตรงนั้นกันจริงจริงเลยเราไม่ได้ขาดจังสิ่งที่อินเทอร์เทนเมนต์บอกชอบพี่กันนั่นเองมาลาลงนี่แหละมิวสิมีเด็กอะไรแบบย้อนมาสู่ลูกชิ้นมุ้ยเสวะปงสันมิวส่งตรงส่วนนี่แหละนี่ท่าพี่เด็กเนเน่เนี่ยๆตัดเส้นจริงสิบเนาะสุดาทุกเดือนมาคาราโอเกะเรามิวเนี่ยมิวเด็กเส้นเต็มตัดเส้นสุดาเนี่ยมิวเด็กที่ลูกเนี่ยมิวเด็กมาเลยตรงส่วนอะไรชิ้นเลยสุดาเตชาระกูอารมณ์มิวพี่ก็อะไรแบบที่อาการนุ่งยามันเนื้อบุลุกมาการรอบย้อนชิ้นเนี่ยสุดาโอ้ลูกความแหลมมันโอ้โอ้วิโรมาตีไหนนะเนี่ยมันตีไหนนะแบบสุดาเนี่ยทำมิวเวตัววิโรมาพี่ไหนบ่เนาะสุดาโอ้เจ้าอะไรไปมาจ้ารอมีดมีเด็กโกรายต้องหนักอ่ะโอ้ตัวที่มาเราเนี่ยที่ดูเสสมุตลาสุตัวโกรายต้องหนักเนเน่ปูเน่เลยแต่พอตัวตาจะมีเนี่ยเลี้ยวจ้าต้องแต่หาค่ะผมย้ายไปรอมาไอ้ที่ผมมาตัวโซโจที่ใครมุดเด็กอ่ะผู้การสารเนี่ยอะไรจะต้องเอาที่มาเราตุยอะไรบ่เนาะตัวเพียวมาสู่จะมาประมาทเดียวตัวจะเอ็มอันนี้ต้องว่าจะยาวต้องนี่ละแต่ยังไงมุ้ยสิว่าตัวช่วยเนี่ยโซลูชันสิ่งที่ยามีตาสูดเด็กคนนั้นต้องมีได้เนี่ยดีไปมาเลยสรุปออกมาจะมาดีโมนีโนเปชันตัวรองอาสูดเนี่ยแต่ก็ชินดีไปบ่เนาะโมนีโนเปชันตัวรองอาสูดโซลูชันมาเราอ่ะยามไปคิดตัวอะไรได้ขาดจ้ารอได้ขาดจ้าโซลูชันสู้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 เนี่ยลุงอยู่จะว่ารู้ตัวเดี๋ยวลุงเนี่ยรีบบอกเลยมาดูมีเดียเลยป่ะเลยใครเจอเนี่ยตัวพันลูกจ้าร่าเลยมีอะไรมุ้ยสิว่าต้องมีจ้าร่าเสียใจสิต้องมีจ้าร่าสมิตรอအဲ့တော့ရောမလာဘူးငေရာလည်းအရင်ငေကြတာပေါ့နော်ဆိုတကယ်တကယ်ကြတော့အဲ့ဒီမျိုးတွေမှာရောက်သွားတဲ့ယမီယဖတွေနဲ့ပြီးတော့မှဒီမျိုးသမီးတွေတွေ့တဲ့ခါကျတော့သူတို့ရဲ့စိုးရိမ်မှုတွေသူပြောလာရောပဲဘာလို့ဆိုသူတို့အရင်စိတ်ကူနေရတယ်သူတို့ကိုယ်တိုင်ကတော့မသုံး
แต่ละคนน่ะตัวตาจะมีดีกว่าเนาะตรงส่วนเนี่ยตัวเลี้ยงจะตรงส่วนเนี่ยไอ้ที่พิจารณาตัวยังเช่นชิ้นเช่นเนี่ยตัวไอ้ที่พิจารณาเนี่ยประเทศบีโรมาซาเรเยเร่บีโรมาตัวโอโชยมูโรเตเน่บ่เนาะเยเร่เตเน่แต่แม้ไอ้ที่พิจารณาบาฮามาไม่เช่นไปจ้าบุบอลีตัวเอ็มเดียวเลยเพราะมาสรุปสิ่งนี้เนี่ยเยเร่กูไรน่ามาบ่เนาะเพราะมาสรุปหัวว่าลับพันน้อแม่สุดแรกสั้นลูกชีวิตสุดกูเตรียมบีโรมาตัดทิ้งไปไล่ตีเรนี่ทาราชีได้บ่ไอ้ส่วนเยเร่เลยจะมาดูอากูโลเมียบูเร่พี่เรามาเอาช่วยมูดเลยอากูโลเมียส่วนจะมาดูอากูยามาเลยบ่เลยถ้าส่วนตามราศีสัตย์ส่วนตามราศีมาเลยสาเรียกโกมีดอไอ้ที่สาเรียกตัวเดียวสามสิบสี่พันบิลบอลจะเอาเปลี่ยนนายมาเลยบ่เนาะแต่เมื่อเรียสัญญาอีเจตนาเช็ดเด็บพี่ที่เคยโลมโลคู่ส่วนจะขายบ่เนาะที่เป็นเช่นนี้มาเลยไอ้ยันสู้เลยเพราะมากระชินจีเนี่ยแบบสุดาที่เอาเนี่ยใจใช้เส้นในวีดอมาทีมุ่ยเสวาโอ้ติงตัวมูดเลยเท่าละมูดเลยก็อันนี้ตัวจริงจะเช็ดตลอดมิวที่เคยโลมโลก็ยาโรบะชันสุดาท้ายบะชันเนี่ยบ่เนาะใช้วีดอมาเล่าหนีจ่าได้สิเลยสุดาโอ้โอ้ตัวเล็กโอ้ที่มิวต์มีดเนี่ยมิวต์มีดตัวบ่เลยเนาะก็ไม่สุดลุ้นเองนี่จะดูว่าที่มุ่ยเสวาเจตนาเยจีทว่าละมูเนี่ยดูตัวตัวการตัวเล็กโอ้ที่ไข่ขันซามุกเดียร์สิเนียร์ก็เลยเนาะสรุปโอ้ดีที่ไข่ขันซามุกเดียร์ก็ที่แก่ที่แก่เพื่อนที่มุ่ยเสวะเพื่อนน่ะพิชเช่นเฉยมาทุกที่ต้องสวยได้ลู่เนี่ยคุณน่าก็ยังไหวได้ยุติมีเราการรอสิเนี่ยมาปากกองปากตัวไหนมาดีกูนี่ได้เนี่ยมาแบบพิเศษบ่เนาะถ้าเป็นแม่คุณน่าละมิวเลี้ยงจ้าจ้าตาที่มีจ้าที่ไข่อะไรยุติมีจระบดูมากูนี่ได้ไม่ชิวเตช่าเรศิเนี่ยมาไม่ชิวถ้าเป็นแม่ตัวสวยส่งขันซานี่อะไรตัวพิเศษสรุปถ้าดีอ่ะนักสัตว์ก็คุกตัดตีราเรศีได้เราดีละมิวเลยเด็กอ่ะเดี๋ยวมาส่วนเยชีดีใจไหมสักพิจารณาดีลูกแบบเชยองนะสักพิจารณาส่วนเองโอ้นาแกมิวสัตว์ที่เด็กจะปูยาตัวลูกมิวจมารอยเด็กแกเดี๋ยวมาส่วนลูกชิ้นเองมีการสุดสุดก็พิสูจน์พิจารณาที่ก้าอุตส่าห์ได้ดูที่เด็กมิวจะมีเด็กอ่ะคุณลูกมิวในยังไงเนี่ยจมารอยลูกมุกไปวันเจี๊ยบพูดโจโจแต่มุกยามานายงานเย่พูดโจโจแต่มุกคุยกันในเด็กเงี้ยอันนี้ฮันดาที่ใครมึงเห็นสิไหนเลยสุดาโรจมาดินยานี่เขาพิจารณ์เนี่ยแต่จำมือรู้จมารู้เปลี่ยนเนี่ยมาโซย่าเบอแต่มาโดเบแล้วนักการใจนั้นยังสู้กูบาจมารู้เทปเดียวมันภาษาคุณสุจมารู้กันยิ่งใช้ยี่ปศมุดเล่นเนี่ยเช่นมาดีมุ่ยเสวะเจตนาวัดโตเล่เลทาวิโรมาเชื่อชินเสจเนี่ยเทตุนเซนซาเจเนี่ยหัวบ่ยังบ่เยจีเลยสุดาเปลี่ยนเนี่ยเอลูมิโอเทตุนเซนซาเลยมัวร่าเลยยิ่งสวยเลยสุดยามาอันยอดมีเดียวแบบพิมพ์นี่แค่สิ่งเนี้ยมีอดมีเดียอุตส่าห์มุ่งโกลเลยไปแล้วขันสิ่งเนี้ยมีอดมีเดียอัตันดีโกลเลยฟังสิ่งเนี้ยดราม่าเลยไปคุณน่าเลยมีจังหวะเดียวเลยที่ใครขันใจส่งเช็ดเนี้ยมีกินมียาจะมีมียาหรือยาจันเล็กมาทาแก้มเนี้ยมีทาเนื้อเนี้ยจงยาไหนเดียจงยามาบ่เนาะโอเคโอเคโอเคมาไอ้ตอนนี้มาจันโอรุเล่ดีเดินนี่ยาจันโอรุที่ยาระบ่เนาะมานอกจากแต่ยามุ่งจะคู่อันนี้เนี้ยก็เราจันโอรุถ้าลูกงกูมูโลเนเบมิวเรที่บาดายาวชีตัวไหนเนี่ยอันนี้มิวเรชีเรลุสุเรฮามิวเรเลจโนรุจายารอที่อุปมาทายมันเนซาดูปีเรกามาดิโอมันเนซาดูไอ้ลูกฮามิวเรมาส่วนย่ออามารูที่พ่อเอซีเรนินเนสุเรพลูมิวเทรนเชลล์มิวเรียาชีทารามิวเรชีไหนมาเลยกันเนี่ยโอ้โอเคตัวเราว่าก็เพียงไม่สุลุ่ยเนาะที่ลูกงูด่าเราคงจะเนื้อมิวเราชิได้บ่เนาะทุกวันเรามีมาที่ตรงนี้มาไปกงูได้ไปบ่เออเราเนี่ยก็มิวต์นิ่งเลยโอ้มิวต์จะจีเดมาพอวารีโดมาคุณอะไรมิวเลยลงตัวมาเด็กที่เนี่ยขันสีได้พี่โดมาที่วัดที่กันได้มาต้องนารีคิดลงมิวนับไปเราจะมาเราติดเราสวยดีเนี่ยจะยิ่งพิเศษนะครับสัจจะสาเร่ในงานที่เป็นเราเล่นมุกตัวเร่สุยายาตาสุยาลูกคนเร่สุยาเด็กเจ้าแต่เป็นแม่มาที่อุปชามาที่ลูกกูมุ่งพิจารณาการย้อนในตัวเราไม่ใช่ถ้าพี่ดอมาลูกกูมุ่งพิจารณาเดียร์จิจิมามาพิจารณาสรุปอะไรนึกพิจารณาใช่ไหมย้อนมาสรุปเช่นถ้าเรามุ่งเสวนาเลยมีอะไรเสนอในด้านที่นั่นเลยก็ช่วยจารุเลยแต่ที่มีอะไรพิจารณายังสักแค่ไหนนะแต่ไม่รู้เลยใช่ไหมพี่ดอมาหัวมาลูกตาลูกมาสรุปตัวอะไรเดนิทารินชินายเนสรุปมีอะไรแบบที่พิจารณาเรียร์เลยแบบหัวกงสันนิ้วส่งเลยก็ได้โอ้เชิงสมุทรเช่นนี้แหละป่ะเนาะเชิงสมุทรในทางนู้นนี่ก็เราใช่ป่ะเลยตัวเรามุ่ยเสวายะท่าก็คิดได้ดีก็พอมือพี่เรามาลูกองคู่ขยันมือด้วยพอเลิกกูนายเนี่ยป่ะเนาะย้อนไปสู่ลูกชิ้นดังเวน่าไล่ด่าจะคุ้มขึ้นนายก็เลยมิวนารุกูอาจารย์รอมุ่ยไอ้มุ่ยเสวาต้องช่วยนี่ได้ตัวเดียวยาวเหมือนได้ตัวเดียวแต่ก็เล็กที่ตัวนายเนี่ยบาลูสุดที่มิวต์มีเด็กโอ้ยาวเวเร่พี่เรามาจะพักโอ้ยาวสั้นอะไรเดี๋ยวส่วนใหญ่ตัวเด็กก็โอ้งวยได้ยินได้ยากแล้วเนาะตัวอะไรอะไรอะไรแต่มีดมีดตัวก็เราพยายามสูญเสียที่ใ
ဒီတခြားနိုင်ငံတွေကိုလည်းပဲရောက်စားခံရတယ်ဒါမှမဟုတ်မူရေးစေဝါတည်ဆောင်တဲ့နေရာမှာတုံချခံရတာမျိုးတွေရှိတယ်လို့မျိုးကိုယ့်ပြည်နယ်အတွင်းထဲမှာကိုယ့်နိုင်ငံအတွင်းမှာလည်းပဲဒီလိုပုံစံမျိုးနဲ့အာဒီ traffic ပေါ့နော်ထူးတန်းရောင်းဝယ်တာမျိုးတွေဟိုလောက်ခံရတာမျိုးတွေရှိနေပါတယ်ဒါတော့တော်တော်လေးကြီးကြီးမားမားရှိနိုင်ပါတယ်ဒါကျမတို့အဲ့ဒီဘက်ဟိုကျမတို့ဖတ်နေတဲ့ကတော့အဲ့ဒါကိုအဓိကဒီဘက်နောက်ပိုင်းမှာတာဝန်ယူပြီးတော့လုပ်နေတာမျိုးတော့မရှိနေတော့ပါဘူးဟုတ်ကဲ့ဒါမှဒီကချင်အမျိုးသမီးအစည်းရုံးလို့ဆိုလို့ရှိဒီဘက်ပိုင်းနေမှာဟုတ်ကဲ့ဟုတ်ကဲ့အမအဲ့တော့လေအမဒီမူးယစ်စေဆွဲတဲ့သူတွေဟိုပေါ့နော်အမဒီစေဖြတ်စခန်းလေးလိုဟာမျိုးကနေပြီးတော့ပြုပြင်ပြောင်းလဲနိုင်တဲ့ဟာကကျွန်တော်တို့စီမှာများနေလားဒါမှမဟုတ်ဆိုပြစ်ဒဏ်ချမှတ်ခံရတာမျိုးတွေကများနေလားပေါ့နော်ဒီဟာအပေါ်မှာလဲအမတို့ရဲ့ရေဘူးကသုံးသက်ချက်လေးတွေကျွန်တော်တို့သိလို့ပါတယ်မဟုတ်ဟုတ်ဟိုဟာကျမတို့ဒီလေ့လာသိရှိရတဲ့လောက်ဆိုလို့ရှိရင်အာဒီဘယ်လိုပုံလဲမြန်မာနိုင်ငံမှာကအပြစ်သေးအရေးယူတာကိုပုံမူပြီးတော့မှဖြစ်အားပြီးလှုပ်ဆောင်တယ်လို့တွေ့ရှိရတယ်။ဟိုမူရစေဝါဖြတ်မယ်ပြန်လဲထူထောင်ရေးတွေကိုစနစ်တကျလုပ်တယ်ဆိုတဲ့ပုံစံမျိုးကအရင်နေတယ်။နောက်ပြီးတော့မှဟိုဒီမှာပထမပြောခဲ့တယ်လို့ပေါ့အပြစ်ပေးတဲ့ထောင်ချလိုက်တယ်ပြန်ထွက်လာတယ်ပြန်သုံးတယ်ဒီတန်နေရာလည်နေတဲ့ဟာတစ်ခုကိုတစ်တည်ရင်းနဲ့ဘာဖြစ်လို့ဒီပုံစံပဲဆက်ပုံတယ်ပေါ့နော်ဒါလည်းပဲတာဝန်ရှိတဲ့သူတွေကသုံးသပ်နိုင်ဖို့လိုတယ်။ဆိုတော့တစ်ခါတချို့နိုင်ငံတွေမှာဆိုလို့ရှိရင်အာပထမအဆင့်ပေါ်ချက်ချင်းကကျမတို့ကဒီဟာကြီးကဖြတ်လို့မရတာဖြတ်ပေးဖြတ်လို့မရဘူးဆိုရင်တို့အနေနဲ့စစ်ဖြစ်တဲ့ပုံစံမျိုးတစ်ခုကျမတို့အရင်ဆုံးစူးစမ်းပေးရမယ့်နေရာမျိုးရှိတယ်။ဥပမာဆိုအနည်းဆုံးတော့ဒီစစ်ထိုးတက်သုံးတာအစားပေါ့နော်။အဲတချောင်းတွေကို50-60ယောက်သုံးတာတွေရှိတယ်။တချောင်းတွေကိုတက်ခါပြန်သုံးလို့ဆိုရင်ယောဂကူးစက်မှုတွေအရင်လွယ်တယ်။ဆိုတော့အဲ့လိုမျိုးတွေအစားတို့မှာ safe ပေါ့နော်။လုံးလုံးတချုံနဲ့သုံးပြနိုင်တဲ့ပုံစံလေးတွေကိုပြောပြတာပြီးတော့မှလည်းပဲဒီစစ်ထိုးအပ်တွေအစားလဲလဲသုံးတာနောက်ဆုံးစစ်ထိပြောရဆိုလို့ရှိရင်ပေးတာပေါ့လေနော်အဲ့လိုမျိုးကြည့်တာလို့ရကောင်းလို့ရနိုင်တယ်ဒါပထမအဆင့်နေမှာပြောတာပါကျမတို့ဒီလိုပြောလို့အမေစေဝါသုံးဆွဲတဲ့သူတွေကိုအားပေးတယ်လို့ပြောနေဆိုတော့ကျမတို့ကဒီလိုတဆင့်ချင်းစီမသွားရင်ပထမအဲ့လိုမျိုးပေါ့နော်ဟိုတကြတဲ့နဲ့ကြိုက်တွေ့တာဟောတဖြည့်ရှင်းနိုင်လို့လားဆိုတာလည်းပြန်သုံးဆွဲရမယ်ခုနလိုတဆင့်ချင်းစီနဲ့သွားမယ်သူ့ကိုလုံခြုံတဲ့ပတ်ဝန်းကျင်လေးဖန်တီးပေးမယ်ကောင်းမွန်တဲ့ပတ်ဝန်းကျင်လေးဖန်တီးပေးမယ်ပြီးသူ့မှာညှော်လင့်ချက်တွေရှိလာမယ်ဒီတခြားအခွင့်အလမ်းလေးတွေရှိလာမယ်ဆိုသူတဖြည်းဖြည်းနဲ့ပြောင်းလဲသွားမှာပဲလူဆိုတာကဟိုအနာဂတ်မဲ့နေလို့သာဒီလိုဘဝကိုဖြတ်တန်းကြတာလေအနာဂတ်ကမမဲ့ဘူးအာပညာရေးအခွင့်အလမ်းရှိတယ်လောက်ကိုင်းအခွင့်အလမ်းရှိတယ်ဝင်ငွေတွေရှိတယ်ဆိုရင်ဘာတူမဆိုရတော့ကောင်းမော့ရင်ပေါ့ပြီးတော့မှတော့ကိုလာစာလေးနဲ့ကိုနေချင်းကြတယ်လူတကားနေကိုကိုဆရာဆရာမလို့ခေါ်ပြီးနေချင်းကြတာပဲဘာတူမှကိုလက်ညှိုးထိုးကိုမောင်းထိုးတဲ့ဘဝတော့မနေချင်ဘူးဒါပေမဲ့တခါကျရင်ကျမစဉ်းစားတာကโอ้ๆปิดดันเป้ด่าก็แล้วเป็นคุณน่ะပြောตะโลกว่าตะแกเลุ้ดได้ตัวไม่เป้เบ็ดเนี่ยตะแกจี้ๆมาๆเลุ้ดได้ตัวไม่เป้เบ็ดเนี่ยอะกินมาเลุ้ดได้ตัวก็ตะเป้ด่าแหละอธิกปยัตนาขึ้นไม่ผิดชินไหนได้อธิกปยัตนาบ่เนาะโหสรอกอะไรอ่ะပြောไม่สนยิงมามุยเซวาปิดด่าก็อย่างบลูก็ไม่แล้วก็หันทางลุ้ดปยัตโลမျိုးเว้ยปิดดันเป้ด่าแล้วไอ้ปုံซันโลမျိုးจม้าก็ญินล่ะได้ทีๆเนี่ยบ่เนาะสรอกตะแกปยัตนาเนี่ยอีนี่ตื้อยิงဖြစ်ရှင်းနိုင်တဲ့နီလန်းဆိုတာရှိတယ်ပြီးတော့မှတခြားနိုင်ငံရဲ့နီးနာတွေယူလို့ရတယ်ဒါပေမဲ့လည်းဖိလစ်ပိန်းကိုတော့မယူနဲ့ပေါ့နော်အခုလက်ရှိနေတာရတော့လေဆိုတော့အဲ့လိုမျိုးလေးတွေကဖြစ်နေဆိုတော့ဒီလိုမျိုးကူညီကယ်ဆယ်တဲ့နေရာတွေအရင်ထိထိရရလုပ်နိုင်တဲ့ပုံစံမျိုးတော့မတွေ့နေရသေးဘူးအခြေအနေမှာပေါ့နော်အထူးသဖြင့်တော့လူတွေရဲ့ mindset ပေါ့နောက်ပြီးတော့မှဒီပြဿနာဖြစ်ရှင်းနေတဲ့လူတွေရဲ့ဒီစိတ်ဓာတ်အတွေးပေါ်ပိုင်းဆိုင်ရာလည်းပဲအပြစ်ပေးမှဒါမျိုးကထိရောက်မယ်လို့မြင်နေတုံးပေါ့နော်ဆိုတော့ဒီလိုမျိုးလဲဖြစ်နိုင်တယ်တစ်ခါကလည်းဒါနိုင်ငံရေးအရဒါလုံသက်ခင်းတဲ့လို့ပဲကျမကတော့ပြောချင်တယ်ပေါ့နော်ဆိုတော့ဟိုနာမည်ယူပြလိုက်တယ်ပြီးဒီပြဿနာကိုဒီတိုင်းမဆက်ပြီးတော့မှဟိုညှောထားပေးလိုက်တယ်မတိကျိုးကျုံပြုလိုက်တယ်ပေါ့နော်အဲ့အဲ့မျိုးလေးတွေကလုံနေတယ်လို့ကျမကတော့မြန်မာနိုင်ငံရဲ့အနေအထားမှာအဲ့လိုမျိုးမြင်တယ်ဟုတ်ကဲ့ဟုတ်ကဲ့ဟုတ်ကဲ့အမအဲ့တော့အမရေအဲကျွန်တော်တို့ဒါမူရစေဝါပြဿနာပဲပြောပေါ့နော်ဘလို့ကိစ္စမျိုးပဲပြောကျွန်တော်တို့နောက်ဆုံးသွားပြီးတော့ဒါတဟိုအဓိကသွားပြီးတော့ကြာတာကတော့ကျွန်တော်တို့တိုင်းပြည်ရဲ့နှစ်ကာလကြာရှည်ဒါဖြစ်ပွားခဲ့တဲ့တဏ္ဍကိုင်ပฏิပက္ခတွေကြောင့်ဒီမူရစေထုတ်လုပ်မှုတွေကလည်းကြဲကြဲပြန့်ပြန့်ပုံမူကြဲပြန့်နေရတာလို့ဆိုတဲ့သုံးသက်ချက်မျိုးတွေကလည်းရှိတော့အမတို့ရဲ့ဒီအမျိုးသမီးအရေးတက်ကြွဆိုဆောင်ရွက်နေသူတွေရဲ့အမြင်သဘောထားအရာပေါ့နော်ဒီမူရစေကိစ္စရဲ့ပြည်တွင်းချင်းချင်းရေးဖက်ဒရယ်ပြည်ထောင်စုလိုအပ်နေတယ်ဆိုတော့အမတို့အနေနဲ့ဆိုဘယ်လိုမျိုးရှင်းရှင်းလင်းလင်းပြည်သူတွေကိုသိအောင်ဆိုအမတို့ဘယ်လိုရှင်းပြကြင်တာမျိုးရှိပါမလဲခင်ဗျဟုတ်ကဲ့ဟိုကနှစ်ပိုင်းတော့ရှိတာပေါ့တစ်ခုကကြတော့လဲငင်း
နိုင်ငံတစ်ခုကငြင်းချမ်းသွားတယ်ဆိုလို့ရှိရင်တော့ဒီမူရစေဝါပြည်တနာကိုအာထိထိရရောက်နဲ့ဘက်ပေါင်းစုံကနေကိုက်တွယ်ဖြည့်ရှင်လို့ရနိုင်မဲ့အခွင့်အလမ်းတစ်ခုရှိလာနိုင်တယ်ဆိုတဲ့မျှော်လင့်ချက်ပေါ့နော်ဟုတ်ကဲ့အဲ့ဒီမျှော်လင့်ချက်ကြောင့်မလို့လည်းပဲမြန်မာနိုင်ငံတတိုင်းပြည်သုံးနိုင်ငံလုံးကိုအာငြင်းချမ်းစေချင်တယ်ပြစ်ခတ်တွေရက်စေချင်တယ်လို့ပြောကြတာပေါ့ဟုတ်ဒါပေမဲ့နိုင်ငံတစ်ခုကအာခုနလိုအပြစ်ခတ်မှုတွေပေါ့နော်တိုက်ပွဲတွေမရှိတော့ဘူးဆိုရင်တောင်မှမူရစေဝါပြည်တနာကတင်းစင်းသွားနိုင်တယ်လို့တော့ပြောလို့မရဘူးအဓိကတော့အဲ့ဒါဘာနဲ့သွားလဲဆိုတော့တရားဥပဒေစိုးမိုးရေးနဲ့ပြီးတော့မှဒီလိုပြည်တနာကိုအာဘယ်လိုပေါ့မလဲအကောင်းဆုံးဖြည့်ရှင်းနိုင်မယ့်နည်းလမ်းတစ်ခုကိုရှာဖွေဖော်ထုတ်နိုင်ဖို့လိုအပ်တယ်အထူးပါပေါ့အကျန်းဖတ်တဲ့ပတ်ဝန်းကျင်တစ်ခုမရှိအောင်လည်းပဲအာကျမတို့ကဖန်တီးရမယ်ပြီးတော့မှလူတစုကအာတဦးတယောက်ကကိုယ်အာဏာတည်မြဲရေးအတွက်ဟိုလောက်ဝါကြီးအုပ်ပြီးတော့မှလှုပ်ဆောင်လို့ရနိုင်တဲ့အခွင့်အလမ်းတစ်ခုမရှိတဲ့ပတ်ဝန်းကျင်ဖြစ်ဖို့လိုတယ်အဲ့ဒါစစ်ဖြစ်တယ်မဖြစ်တာနဲ့မဆိုင်ဘူးပေါ့နော်ဆိုတော့အဲ့လိုမျိုးအနေအထားမျိုးတွေလည်းပဲဖန်တီးပေးဖို့လိုတယ်အာဆိုတော့ဟိုနောက်တစ်ခုကကြတော့လူတွေရဲ့ပညာရေးပေါ့နော်ပညာရေးပိုင်းအသိပညာပိုင်းတွေကလည်းမြှင့်တင်ပေးဖို့လိုတယ်ဆိုတော့နောက်ဆက်တစ်ခုကကြတော့စီးပွားရေးအရပူလုံလာဖို့အတွက်စီးပွားရေးပူလုံမှုပေါ့နော်လူမှုစီးပွားပူလုံမှုကိုလည်းပြင်ဆင်ပေးရမယ်အမြန်မာပြည်မှာတော့စစ်တော့မဖြစ်တော့ဘူးငြိမ်းချမ်းသွားပြီဒါပေမဲ့နိုင်ငံကြီးကအရင်ဆင်းရဲနေတယ်ဆိုရင်လည်းဟိုလုတ်လက်မဲ့ရဆက်ရှိနေမှာပဲလုတ်လက်မဲ့ရှိရင်လူတွေကအနာဂတ်ပျောက်တယ်စိတ်ဓာတ်တွေကျတယ်မွေးစေဝါသုံးမယ်အရက်တော့မယ်ဒီအဲ့ဒီအစိုးတို့ကမိမကိုရိုက်မယ်ကလေးတွေကိုရိုက်မယ်အာပြီးတခြားမိန်းကလေးတွေကိုအကြမ်းဖက်မယ်မရင်းချင်းမယ်ဒါမျိုးတွေကဖြစ်နေမှာပဲဆိုတော့ဒီမှာကြည့်တာကအာဘလို့ဟိုဘလို့ခေါ်မလဲလိုအပ်နေတဲ့ပြဿနာတွေဖြစ်နေတဲ့ပြဿနာရဲ့အရင်းမြစ်တစ်ခုချင်းစီကိုဆွဲထုတ်ပြီးအဖြေရှာဖြေရှင်းဖြေရှင်းတဲ့နေရာမှာလည်းပတ်ပေါင်းစုံအာအလှပေါင်းစုံပါဝင်ဖို့လိုသလိုမျိုးကိုဖြေရှင်းလိုက်တဲ့ဒီဖြည့်ရှင်းချက်တွေကလည်းပဲတူးချင်းတယောက်ချင်းစီအတွက်အကျိုးရှိတဲ့ဖြည့်ရှင်းချက်မျိုးဖြစ်ရမယ်ဒီလူအတွက်တော့အကျိုးရှိပြီးတော့နောက်ထပ်လူအတွက်အကျိုးမရှိဘူးဆိုတဲ့ပုံစံမျိုးလည်းလုံးလုံးမရဘူးပေါ့နော်ကျမတို့နိုင်ငံမှာကမတူညီတဲ့လူမျိုးပေါင်းစုံရှိတယ်မတူညီတဲ့ဘဝအပေးအခြေအနေတွေရှိတယ်နော်ဘာသာရေးအရမတူညီတဲ့နေထားတွေရှိတယ်လူမျိုးရမတူညီတဲ့နေထားရှိတယ်ဒီမတူညီမှုတွေကိုလည်းသိအောင်လုပ်ရမယ်သိအောင်လုပ်ပြီးတဲ့အခါကျလို့ရှိရင်အဲ့ဒီကနေတစင်းဒီပြဿနာတွေဖြစ်ဒါမဲ့ဘလို့ပဲဖြစ်ဖြစ်နိုင်ငံတကာမှာငြင်းချမ်းမှုရှိဖို့ကတော့ပို့ပြီးတော့မှတော့အရေးကြီးပါတယ်။ဒါမဲ့ကျမတို့နိုင်ငံရဲ့လက်ရှိနေထိုင်ရာကဟိုငြင်းချမ်းရေးကိုစောင့်နေလို့မရတဲ့ပုံစံဖြစ်နေတယ်။ဘာလို့ငြင်းချမ်းရေးကိုစောင့်ရင်းစောင့်ရင်းနဲ့မူရစေဝါတက်တနာကပုံမှုပြီးတော့မှကြီးထွားလာတယ်။ငြင်းချမ်းရေးလုံနေတယ်လို့ပြောတဲ့သူတချို့ကိုယ်တိုင်ကမူရစေဝါရောင်းနေတာထုတ်လုံနေတာပါဝင်ဆက်ဆက်နေတာမသိကြိုးကြုံပြုနေတာဒီလိုနေထားတဲ့အကုန်လုံးဖြစ်နေတယ်။ဆိုတဲ့အခါကျတော့ကျမတို့ကဘုသူ့ကိုယုံရင်ကျမတို့ဘဝကပုံအပ်မယ်ပေါ့နော်။ဒါရေအများကြီးအများကြီးဖြည့်ရှင်းရမယ်ပြဿနာဖြစ်တဲ့အများကြီးစဉ်းစားရမယ်ပြီးရတော့ဟိုပါပေါ့ဝိုင်းဝန်းပြီးတော့မှတော့အဖြေချာကြပါလို့နော်ဒါပဲရှိတာပေါ့ဟုတ်ကဲ့အမအဲ့တော့လေအမဒီ COVID-19 ဖြစ်တဲ့ကာလတွေအခုကာလတွေမှာပဲပေါ့နော်ဒီတိုင်းသားလက်နက်ကိုင်ဖွဲ့စည်းနေတဲ့ဒီအစိုးရတပ်မတော်တို့ကြားထဲမှာဒီယောဂါကာကွယ်ထိန်းချုပ်ရေးတွေနဲ့ပတ်သက်ပြီးတော့ဟိုတခြားကိစ္စတွေခဏထားပြီးတော့ဒီဟာကိုပူပေါင်းဆောင်ရွက်ဖို့ဆိုတဲ့ကိစ္စမျိုးကိုညှိနှိုင်းပြီးတော့တချို့ဒေသတွေမှာလည်းပူပေါင်းဆောင်ရွက်နိုင်နေပေါ့နော်ဆိုတော့ဒီမူရင်ဈေးဘွားတာစီကာကွယ်ထိန်းချုပ်ရေးတိုက်ဖြတ်ရေးလုပ်ငန်းစဉ်တွေကိုရောဂျန်တဲ့ကိစ္စတွေခဏထားပြီးတော့ဒီလိုကိစ္စမျိုးတွေမှာပူပေါင်းဆောင်ရွက်လို့ရနိုင်တဲ့အခြေအနေမျိုးများရှိလာဗျာ။ဘာကြောင့်လို့ဆိုတော့တချို့တိုင်းသားလက်နက်ကိုင်ဖွဲ့စည်းတွေဆိုလို့ချင်းသူတို့ဒေသတွေမှာမူရစီသက်ဆောင်သူတွေဟိုအေးယူတာမျိုးတွေဗာမျိုးတွေလည်းကျွန်တော်တို့သတင်းတွေလည်းတွေ့နေရတော့လေ။ဆိုတော့အရာတွေကရောအဲတကယ်အရှိတရားတွေလားအရှိတရားတွေဆိုရင်ဒါတွေရောပေါင်းဆက်ပြီးတော့ခုနကတော့လို့ COVID ကာကွယ်ရေးကိုလုပ်တယ်လို့မျိုးဒါတွေရောပေါင်းဆက်ပြီးတော့လုပ်လို့မရနိုင်ဘူးလားပေါ့နော်အမ။ဟုတ်ကဲ့ဟိုကကျမတို့ရဲ့သဘောထားအရဆိုရင်တော့ပေါင်းဆက်ပြီးလုပ်နိုင်တယ်ဆိုတာအကောင်းဆုံးအခြေအနေတစ်ခုလို့မြင်တာပေါ့နော်ဟုတ်ကဲ့ဒါပေမဲ့အဲ့လိုပေါင်းဆက်ပြီးလုပ်မယ်လုပ်လာမယ်ဆိုတဲ့အဆင့်ကိုရောက်ဖို့ကတော့ကျမကြည့်တာရေထဲမှာအယုတ်ရေဆွဲတယ်လို့မျိုးတော့ကျမတော့လက်ရှိနေထားရဆိုရင်သုံးသက်ချင်တယ်ဘာလို့လဲဆိုတော့ဒီမူရစေဝါပြည်တနာရဲ့အဓိကတော့ချက်ကဒီဘက်နှစ်ဘက်လုံးမှာရှိတယ်ဟုတ်ကဲ့နော်ပြောမယ်ဆိုလို့ရှိရင်ဘာကြောင့်ဒီမူရရာဇာတွေကျမတို့ကမဖမ်းနိုင်ရတာလဲတကယ်ထိတ်ကောင်းဆောင်ကျမတို့ဘာလို့မဖမ်းနိုင်ရလဲဆိုတော့တကယ်ဒီအာဟိုဘာဒီပြည်တနာကိုဖြည့်ရှင်းနေပါတယ်လို့ပြောတဲ့သူတွေကိုယ်တိုင်ကသစုံတရားရောသစုံလုံးရောစိတ်ပိုင်းတစ်ခုနေနဲ့ရောပါနေနိုင်တယ်ပေါ့နော်ဒါကြောင့်မလို့လေဒီပြည်တနာဖြည့်ရှင်းလို့မရဘူးရဲကဒီလမ်းကြီးမှာဒီကားတွေနဲ့မူရစေဝါတဲလာတာတတိနဲ့ဘာကြောင့်မဖမ်းရရတာလဲဘာကြောင့်မဖမ်းရလဲဆိုတော့သူ့ထက်ပို့ပြီးတော့အာဏာကြီးတဲ့သူတွေကဒီ process မှာပါနေတာကိုသူတို့ထောက်တူပါပဲတခြားနယ်မြေတွေမှာလည်းအတိုင်းပါပဲဒါပေမဲ့တချို့နေရာတွေမှာတော့မူရစေဝါတွေဖမ်းတယ်အဲပြီးတဲ့ခါကျရင်ဖြက်စည်းတယ်မှာဝါလိုနေရာမျိုးမှာဆိုလို့ရှိရင်လည်းဖမ်းပြီးဖြက်စည်းတာတွေကျမတို့တွေ့ရတယ်ပြီးတဲ့ခါကျရင်ဒီတအား
นาะแล้วนักการพัฒน์สุเลยเป็นมุ่ยสวาริเป็นพิเศษเลยถ้าโอ้สิทธิ์การเลยพิเศษเลยสุยาเลยพิเศษเลยที่เราบอกว่าวันนี้วันวันนี้พิเศษในยานั้นเนี่ยที่มุ่ยสวาริยานั้นบาลูมพิเศษในยานั้นเลยสุดอ่ะถ้าเกิดเกิดสิ่งมันเนี่ยที่มาเรื่อง political world นั่นไงเยอะสิ่งสิทธิ์นะเนาะสิ่งไม่สิ่งอุศรีก็มาเนี่ยมุ่ยที่เรื่องที่มาเรื่องนี้เนี่ยแต่เป็นแม่ที่มาเยอะเกิดสิ่งอคันเนี่ยพี่ว่าไม่สุยเนาะรู้จักมาต้องมีรอมาที่เจตนาวันวันพิเศษในมาด้าจมารู้ดีมุ้ยเสวะเจตนาโกพิเศษลอยมาลูกจมาการมีเนี่ยแต่เป็นแม่มุ้ยเสวะลูกนี่มาช่วยถือเด็กโควิด19เนาะที่เจตนาพิเศษนั้นยามารามันเนี่ยลูกเนี่ยจ้าเร่ถ้าเล็กตัวเจตนาจีเดลูกจมาเนี่ยถ้าบรูเนี่ยเล็บรูดีจ้าเล่สุบิโรมาเสตการเล่ท้าวพิราชีเดลแต่ถ้าการเล่ถ้าเกิดเชิงสุดาโกปีเนี่ยเชิงสุโกปีเนี่ยเนาะเกิดยินสุโกปีเนี่ยสุบิจมาเด็กจมาบิโรลูกจ้าเล่ชีเดลสุดอถ้าพี่ออกมาสูรุษีเนี่ยโอ้สิ่งเสด็จนายนั่งกันมุ่ยเนรายเนี่ยพี่ออกมาที่เจตนาโก้พิเศษลูเร่ใต้มาสีดาลูเบ็ดสกาเลจ่ายจะมาต้องตัดชิ้นเนี่ยน้าพี่เรียกข้าจารุษีเนี่ยจะมาจีดาโร่พี่ดูดูยาโจซีบ้าวจีดาทัศน์ใจก็โก้โจซีบ้าวโก้โก้จีจ่าเลยสุดเลยคงสามีลูกจะมาการเงินอะไรแต่เราจะมาเนี่ยเงินน่าด้วยละพอมามุ่ยที่จะมาต้องตัดอะไรเช่นเดียวกันโอเคโอเคป่ะอมายเอ้อดออมายโหนาวซงนี่เนี่ยก็รออมายเจนเราเนี่ยญิญญะแหละอลันเวสรเอามุยเยเสวาปยัตนาโหอภิชาผู้อ่ะแหละอลันเวสรกาลမျိုးฤအချိန်ကာလမျိုးတွေမှာပေါ့เนาะကျွန်တော်တို့နိုင်ငံသူနိုင်ငံသားတယောက်ချင်းစီเนี่ยဒီအမားတို့ရက်ဖက်အဖွဲ့အစည်းတွေစသဖြင့်ပူပေါင်းပြီးတဲ့အခါမှာဒီမุยเยเสวาတုံဆွဲမှုတွေရှော့ချနိုင်ရေးပေါ့เนาะပြီးတဲ့အခါမှာဖြတ်ဖို့စန္ဒရှိတဲ့သူတွေအတွက်ဆိုလို့ရှိရင်လည်းဥပမာဆေးဖြတ်စင်တာလိုမျိုးတွေကောက်ကောက်မုံမုံပေါ်ပေါက်လာနိုင်ရေးဒါတွေကိုအေးအယူမခံရနိုင်ရေးပေါ့เนาะဒီလိုကိစ္စမျိုးတွေအတွက်ကိုဆိုလို့ရှိရင်ရောအမဒီအမျိုးသမီးရေတက်ကြစွာဒါဆောင်ရွက်နေသူတူအနေနဲ့ဆိုလို့ရှိရင်ပါဝင်ပတ်သက်နေသူတွေအားလုံးဆိုအမဘာတွေတိုက်တွန်းပြောကြားလိုတာမျိုးနောက်ဆုံးအနေနဲ့ရှိပါအောင်မလဲဗျဟိုပါပထမတစ်ခုကကျမတို့တောင်းဆိုချင်တာကကြတော့ဟိုတကယ်ဆိုဒီပြဿနာဖြေရှင်းချင်တဲ့အဖွဲ့တွေအများကြီးရှိတယ်ဟိုတူတယောက်ရောအဖွဲ့စည်းလိုက်ရောပေါ့နော်အဓိကတော့အဲ့ဒီလူတွေရဲ့လုံပိုင်ခွင့်လုံနိုင်မဲ့အခွင့်အလမ်းပြီးတော့မှကန့်တတ်မှုတွေမရှိနိုင်တဲ့ပုံစံလေးတစ်ခုကိုအရင်ဆုံးအစိုးရရောတခြားသက်ဆိုင်ရာအာဏာရှိတဲ့သူတွေကခွင့်ပြုပေးရမယ်။ဒါဆိုသူတို့ကိုယ်တိုင်မလုံနိုင်ရင်လည်းလုံမဲ့သူတွေရှိတယ်။ကိုသူကိုထလုံလုံမဲ့သူတွေလည်းရှိတယ်။လုံနေတဲ့လူတွေလည်းရှိတယ်။အဲ့လိုကိုသူကိုထတချို့နေရာမှာအမျိုးသမီးတွေကြီးပဲ21ရွာလောက်ပေါင်းပြီးတော့မှဒီမူရီဆေးဝါးတိုက်ဖြတ်ရေးနိုင်နေရေးတွေလိုက်လုံနေတဲ့အမျိုးသမီးတွေလည်းရှိတယ်။ဒါပေမဲ့တကယ်တကယ်ကြတော့လောက်တဲ့နေရာမှာဒီမျိုးသမီးတွေအတွက်ဒီအဖွဲ့စည်းတွေအတွက်ဘယ်လောက်ထိသူတို့ရဲ့လုံခြုံရေးကိုဘယ်သူကအာမခံပေးမှာလဲဆိုတဲ့ဟာအဓိကသက်သနာအဓိကတော့သူတို့ရဲ့လုံခြုံရေးကိုအာမခံပေးနိုင်တဲ့အနေအထားတစ်ခုတော့ရှိဖို့လိုတယ်သူတို့မခံနဲ့သူတို့လာပြီးတော့မှဂျမ်းမဖတ်နဲ့မတက်နဲ့ပေါ့နော်ဒါမျိုးတွေကတော့အများကြီးလိုအပ်တယ်ပေါ့ဆိုတော့အဲ့ဒါလေးတစ်ခုပဲကျွန်မကတော့ဒါအခြေခံကြကြမေတ္တာရက်ခံခြင်းနဲ့ဆိုဒုတိယတစ်ဆင့်ကကြတော့ပြောမယ်ဆိုလို့ရှိရင်ဒါကတော့ policy အရကားအစပါပြောင်းလဲရမယ့်ပုံစံဖြစ်တာ哦ဆိုတော့ policy တွေမူဝါဒတွေရေးဆွဲလာပြီးဆိုလို့ရှိရင်လည်းပဲဒီမှာပထမပြောသွားသလိုပဲဒီတကယ်အောက်ခြေမှာလုံနေတဲ့သူတွေဟိုလည်းပဲထည့်သွင်းပြီးတော့မှပါဝင်စေဖို့လိုတယ်ဒါမှလည်းတကယ်အခြေခံဖြစ်နေတဲ့ပြဿနာမြေပြင်မှာဖြစ်နေတဲ့ပြဿနာတွေကိုဒီမူ policy တွေမူဝါဒတွေရေးဆွဲတဲ့နေရာမှာလွမ်းခြုံနိုင်မယ်လို့ကျွန်တော်တို့မြင်တယ်ပေါ့နော်ဒါတွေကလည်းပဲကျွန်တော်တို့တောင်းဆိုခြင်းနဲ့အချက်တည်းမှာရှိပါတယ်လို့ဆိုတော့အဲ့ဒါကိုလည်းပဲခွင့်ပြုပေးစေချင်တယ်ကျမတို့မတူညီတဲ့အဖွဲ့အစည်းတွေရှိတယ်မတူညီတဲ့ကန္တာနဲ့မတူညီတဲ့အဖွဲ့တွေနဲ့ကျမတို့ကချိတ်ဆက်ပြီးလုပ်လို့ရတယ်အစိုးရနဲ့ချိတ်ပြီးတော့လုပ်နေတဲ့အဖွဲ့တွေရှိတယ် EO နဲ့ချိတ်ပြီးတော့မှလည်းလုပ်လို့ရနိုင်တဲ့အဖွဲ့တွေရှိတယ်နော်ဆိုတော့ဒါတွေကိုလည်းပဲဟိုထည့်သွင်းပြီးတော့မှစဉ်းစားပေးဖို့လိုအပ်တယ်ဆိုတဲ့ဟာမျိုးတော့ကျမဒီမှာပြောချင်ပါတယ်လို့ဟုတ်ကဲ့ပါအမရေကျွန်တော်ရဲ့ဆက်သွယ်မင်းမြန်ငန်းပေါ့နော်အမအချိန်ပေးပြီးတော့ပြေးကြပြေးတဲ့အတွက်အထူးကျေးဇူးတင်ရှိရအောင်ပြောကြရတဲ့ကျွန်တော်ရဲ့ဆက်သွယ်မင်းမြန်ငန်းအစီအစဉ်လေးကိုဒီညမှာပဲအဆုံးသတ်ခွင့်ပြုပါခင်ဗျာအမပါဟုတ်ဟုတ်ကဲ့ပါဒါတော့ပေါ့နော်ကျွန်တော်တို့ဒီဇွန်လ26ရက်နေ့မှာကြာရောက်ခဲ့တဲ့33နှစ်မြောက်ပြည်ပဆိုင်ရာမူရစေဘွားတိုက်ဖြတ်ရေးနေ့အချိန်ခါမျိုးမှာပေါ့နော်မြန်မာနိုင်ငံအတွင်းမှာဆိုလို့ရှိရင်လေဒါပြီးခဲ့တဲ့နှစ်ကထက်မူရစေဘွားဖန်စီရရှိမှုပမာဏကဒါ3ဆလောက်မြင့်မားနေတဲ့အခြေအနေမျိုးမှာပေါ့နော်ဒီမူရစေဘွားပြဿနာကြောင့်မို့လို့ထိ kait လွယ်တဲ့အမျိုးသမီးတွေနဲ့ကလေးငယ်တွေအပေါ်ပေါ့နော်ဘယ်လိုမျိုးတက်ရောက်မှုတွေရိုက်ခတ်မှုတွေရှိနေမယ်ပြည်တွင်းလက်နက်ကိုင်ပဋိပက္ခတွေနဲ့ပါပတ်သက်နေတဲ့ဒီ
มุ่ยเสวาพิจารณาโอ้การด้วยพิเศษเนี่ยคำยูริมาส่วนบ่เนาะมัวราเยียบายเนี่ยปีเดียกมาเลดด้วยกองเทพโอสังเวทไปเนี่ยมาสู้เลยบารีพิบิณจังเลยปีเดียวสังเวทลู่อันนี้มาเลยสุดเลยกิจการเนี่ยปัจจุบันบ่เนาะจันโอรูดาเนี่ยมาอเมริกามีดมกายเอโอกระทับเช็ดดูบ่เนาะอเมริกามีคนยืนอยู่เลยเนี่ยบ้างมีอาสวดาสังเวทเขตดูตัวอุลเลปเช่นมาเดินยูโกบ่เนาะดูในทางยาทางยังเงี้ยเชื่อมันยูโกจันโอรูสกายการ์ดเซนสัตว์ตัวปีเดียวไม่มีอะไรเดินสับปีกันอ่ะพี่บาร์คเนี่ยมีตัวใบยามเซนยูดันเดินทางนายยูมีดันยาสีเซนิโกชูซาอาบิเกจายด้วยทุกที่ทุกที่มาเลยเนี่ย